ະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາພົບພໍ້ກັນໃນເວລາປະມານ 5 ໂມງກວ່າໆເດີພີ່ນ້ອງ ແລະ ມື້ນີ້ກະພາບຫຼັງຂອງສາວຕຸກກະຈະແປກໆແດ່ເດີພີ່ນ້ອງ ເພາະວ່າມື້ນີ້ລົງມາຫາແມ່ໃຫຍ່ຫອມເນາະພີ່ນ້ອງເນາະ. ແລະ ມາມື້ນີ້ພີ່ນ້ອງຈ໋າ ສາວຕຸກກະໄດ້ຮັບຂ່າວດີພີ່ນ້ອງ ໄດ້ເຫັນຂ່າວດີພີ່ນ້ອງຈ໋າ ໃນເວລາປະມານ 4 ໂມງກວ່າໆພີ່ນ້ອງ ຄືສາວຕຸກເຫັນທາງເຟສຂອງທາງກູ້ໄພເນາະພີ່ນ້ອງ ເພິ່ນໄດ້ໂພສລົງວ່າ ທັງສີ່ຄົນໄດ້ອອກມາແລ້ວພີ່ນ້ອງ. ໂອ້ຍ ເປັນຂ່າວດີພີ່ນ້ອງ ເປັນຂ່າວດີຂອງຄົນລາວທຸກຄົນ ແລະ ເປັນຂ່າວດີຂອງຄົນໃນຄອບຄົວເນາະພີ່ນ້ອງ ເພາະວ່າທຸກຄົນນະລໍຄອຍວັນນີ້ພີ່ນ້ອງ ລໍຄອຍຕັ້ງແຕ່ວັນທີ່ຮູ້ວ່າທາງກູ້ໄພ ແລະ ນັກດຳນ້ຳຄົ້ນພົບທັງຫ້າຄົນເນາະພີ່ນ້ອງເນາະ. ເຮົາກໍລໍຄອຍມາໂດຍຕະຫຼອດວ່າ ຢາກໃຫ້ທັງຫ້າຄົນນະອອກມາຫາຄອບຄົວ ອອກມາສູ່ອ້ອມກອດຂອງຄອບຄົວເນາະພີ່ນ້ອງ. ອີກຢ່າງກໍເປັນຫ່ວງສຸຂະພາບຂອງທັງຫ້າຄົນແດ່ ເພາະວ່າທັງຫ້າຄົນກໍຢູ່ໃນຖ້ຳກໍເປັນເວລາຄ່ອນຂ້າງຫຼາຍວັນເນາະພີ່ນ້ອງ ຢູ່ກັບຄວາມຊື້ນຄ່ອນຂ້າງຫຼາຍວັນ ຢູ່ກັບອາກາດເຢັນຄ່ອນຂ້າງຫຼາຍວັນພີ່ນ້ອງຈ໋າ ເຮັດໃຫ້ເປັນຫ່ວງສຸຂະພາບຂອງທັງຫ້າຄົນເນາະພີ່ນ້ອງເນາະ. ຄືແບບວ່າດີໃຈເນາະພີ່ນ້ອງ ດີໃຈທີ່ວັນນີ້ມາເຖິງເນາະພີ່ນ້ອງເນາະ. ສາວຕຸກດີໃຈ ແລ້ວກະເວົ້າຄຳໃດສາວຕຸກກໍຕ້ອງຂໍຂອບຄຸນພີ່ນ້ອງ ຂໍຂອບຄຸນທາງກູ້ໄພ ແລະ ຂອບຄຸນທາງນັກດຳນ້ຳພີ່ນ້ອງຈ໋າ ທີ່ບໍ່ປະບໍ່ຖິ້ມທັງຫ້າຄົນນີ້ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນ. ກ່ອນອື່ນໝົດ ສາວຕຸກເອງກະຕ້ອງຂໍອະນຸຍາດນຳເຈົ້າຂອງຄລິບທີ່ຈະເອົາຄລິບນີ້ລົງມາເຜີຍແຜ່ຕໍ່ເນາະພີ່ນ້ອງ. ສາວຕຸກດີໃຈພີ່ນ້ອງຈ໋າ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເດີ. ຮັບໜ່ອຍ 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 ເກມ ເກມ ເກມ. ຫາໝໍກ່ອນ ຫາໝໍກ່ອນ. ຂະຫຍັບ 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 ກິນເໜັນດ່ວນ ກິນເໜັນດ່ວນ. ເອົາມາໝົດເລີຍ. ໃຊ່ ຂ້າງຫຼັງຢູ່ເດີ ມາເລີຍ. ໄປຄົນລະຖົງ. ລະພີ່ນ້ອງ ສາວຕຸກເອງກໍຂໍສະແດງຄວາມຍິນດີ ແລະກໍດີໃຈນຳທາງຄອບຄົວເນາະພີ່ນ້ອງ ທີ່ໄດ້ຄົນທີ່ຮັກນະກັບຄືນສູ່ອ້ອມກອດຂອງຄອບຄົວແລ້ວພີ່ນ້ອງຈ໋າ. ຄືແບບວ່າ ຄືທີ່ເຮົາໄດ້ເຫັນນະເນາະພີ່ນ້ອງ ວ່າທັງຫ້າຄົນກະພໍອອກມາຈາກຖ້ຳແລ້ວ ຮ່າງກາຍກະຄ່ອນຂ້າງແບບວ່າຈ່ອຍຜອມເນາະ ເພາະວ່າບໍ່ໄດ້ກິນເຂົ້າເປັນເວລາຄ່ອນຂ້າງຫຼາຍວັນເນາະພີ່ນ້ອງ. ດີໃຈພີ່ນ້ອງ ດີໃຈທີ່ທັງຫ້າຄົນນະໄດ້ພົ້ນຜ່ານວິກິດທີ່ເລວຮ້າຍໃນຊີວິດແລ້ວເນາະພີ່ນ້ອງ. ຂັ້ນຕອນຕໍ່ໄປກໍຄືທາງທີມກູ້ໄພກໍສົ່ງຕໍ່ໃຫ້ກັບທີມແພດເພື່ອດູແລຮ່າງກາຍເນາະພີ່ນ້ອງ ແລ້ວເຖິງຈະສົ່ງຕໍ່ຢູ່ທີ່ໂຮງພະຍາບານເປັນຂັ້ນຕອນຕໍ່ໄປເນາະພີ່ນ້ອງເນາະ. ນີ້ລະພີ່ນ້ອງ ອັນນີ້ກໍ ພີ່ນ້ອງຈ໋າ ສາວຕຸກເບິ່ງຍາມໃດ ສາວຕຸກເບິ່ງຍາມໃດນ້ຳຕາຊິໄຫຼນຳພີ່ນ້ອງ ດີໃຈນຳຄອບຄົວ. ສາວຕຸກຂໍສະແດງຄວາມຍິນດີ ແລະ ດີໃຈນຳທາງຄອບຄົວເດີພີ່ນ້ອງ. ກ່ອນອື່ນກໍຄືຕ້ອງຂໍຂອບຄຸນທາງກູ້ໄພ ແລະ ນັກດຳນ້ຳທຸກຄົນພີ່ນ້ອງຈ໋າ ທີ່ບໍ່ປະບໍ່ຖິ້ມທັງຫ້າຄົນນີ້ເນາະພີ່ນ້ອງ. ເຖິງເສັ້ນທາງຈະລຳບາກສ່ຳໃດ ເສັ້ນທາງຈະຄັບແຄບສ່ຳໃດ ເພິ່ນບໍ່ເຄີຍຄິດທີ່ຈະປະຈະຖິ້ມທັງຫ້າຄົນເລີຍພີ່ນ້ອງຈ໋າ. ເຖິງຈະເຈີອຸປະສັກຍາກສ່ຳໃດ ອຸປະສັກຫີນສ່ຳໃດ ເພິ່ນກໍຍັງແບບວ່າ ພະຍາຍາມທີ່ຈະໄປຊ່ວຍເຫຼືອທັງຫ້າຄົນກັບຄືນມາສູ່ຄອບຄົວເນາະພີ່ນ້ອງ. ແລ້ວວັນນີ້ທີ່ລໍຄອຍກໍມາເຖິງເນາະພີ່ນ້ອງ, ທັງຫ້າຄົນກັບຄືນສູ່ອ້ອມກອດຂອງຄອບຄົວຢ່າງປອດໄພເນາະພີ່ນ້ອງເນາະ. ນີ້ລະພີ່ນ້ອງ, ອັນນີ້ກໍຄືສະຖານະການລ່າສຸດທີ່ສາວຕຸກເອົາມາອັບເດດໃຫ້ພໍ່ແມ່ພີ່ນ້ອງຟັງເນາະພີ່ນ້ອງ. ເປັນຂ່າວດີຂອງຄົນລາວທຸກຄົນ ແລະ ຂ່າວດີຂອງຄົນໄທທີ່ກຳລັງຕິດຕາມສະຖານະການຢູ່ໃນຕອນນີ້ເນາະພີ່ນ້ອງ. ສາວຕຸກກໍເຊື່ອໄດ້ເລີຍນະວ່າ ທາງພີ່ນ້ອງຊາວໄທນະ ເພິ່ນກໍຄອຍລຸ້ນ ແລ້ວກໍແບບວ່າຄອຍເອົາໃຈຊ່ວຍທາງກູ້ໄພ ແລ້ວກໍທັງຫ້າຄົນ ຢາກໃຫ້ອອກມາຢ່າງປອດໄພເນາະພີ່ນ້ອງ. ອັນນີ້ຄືຂ່າວດີຂອງທຸກຄົນເລີຍເນາະພີ່ນ້ອງເນາະ. ດີໃຈພີ່ນ້ອງຈ໋າ, ດີໃຈທີ່ທັງຫ້າຄົນກັບຄືນສູ່ຄອບຄົວແລ້ວເນາະພີ່ນ້ອງເນາະ. ຄືແບບວ່າທາງກູ້ໄພພີ່ນ້ອງ ແລະ ທາງກູ້ໄພ ແລະ ທາງນັກດຳນ້ຳ ເພິ່ນກະຈະໂລ່ງໃຈມາອັນດັບໜຶ່ງແລ້ວເນາະພີ່ນ້ອງ, ນັ້ນກໍຄືຊ່ວຍທັງຫ້າຄົນນະກັບຄືນສູ່ຄອບຄົວຢ່າງປອດໄພແລ້ວພີ່ນ້ອງ. ຂັ້ນຕອນຕໍ່ໄປກໍຄືທາງກູ້ໄພ ແລະ ທາງນັກດຳນ້ຳກໍຄືຈະສືບຕໍ່ໃນການຄົ້ນຫາອີກສອງຄົນທີ່ຍັງສູນຫາຍຢູ່ໃນຕອນນີ້ເນາະພີ່ນ້ອງ. ຄືທາງຜູ້ປະສົບໄພທີ່ຖືກຊ່ວຍເຫຼືອອອກມາໄດ້ເມື່ອຄືນນີ້ ເພິ່ນກໍໄດ້ເລົ່າສູ່ຟັງເນາະວ່າ ທັງສອງຄົນນະຢູ່ຫ່າງຈາກບ່ອນທີ່ທັງຫ້າຄົນຢູ່ນະ ປະມານ 500 ເມັດເນາະພີ່ນ້ອງເນາະ. ໂອ້ຍ ພີ່ນ້ອງ ເປັນເສັ້ນທາງທີ່ຂ້ອນຂ້າງແບບວ່າໄກຢູ່ເດ້ເນາະພີ່ນ້ອງເນາະ, ເປັນງານທີ່ຂ້ອນຂ້າງຫີນເລີຍແຫຼະເນາະພີ່ນ້ອງ. ແຕ່ຈັ່ງໃດສາວຕຸກເອງກໍຂໍເອົາໃຈຊ່ວຍທາງກູ້ໄພທຸກຄົນ, ຂໍໃຫ້ຕາມຫາທັງສອງຄົນໃຫ້ໄດ້ໂດຍໄວເນາະພີ່ນ້ອງ. ແລ້ວກໍສາວຕຸກກໍຂໍພາວະນາໃຫ້ທັງສອງຄົນນະຢູ່ລໍທາງກູ້ໄພໄປຊ່ວຍເນາະພີ່ນ້ອງ, ເພື່ອອອກມາຫາອ້ອມກອດຂອງຄອບຄົວເນາະພີ່ນ້ອງ. ອ້ອມກອດຂອງຄອບຄົວຍັງລໍຢູ່ໜ້າຖ້ຳ ລໍໃຫ້ທັງສອງຄົນກັບຄືນມາເນາະພີ່ນ້ອງເນາະ. ສາວຕຸກຂໍໃຫ້ທາງກູ້ໄພຄົ້ນຫາທັງສອງໂດຍໄວພີ່ນ້ອງ, ຂໍໃຫ້ປາຕິຫານເກີດຂຶ້ນກັບທັງສອງຄົນ ຄືກັບທັງຫ້າຄົນທີ່ຊ່ວຍເຫຼືອອອກມາເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກເອງກໍຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ. ສຽງຟ້າດັງພີ່ນ້ອງຈ໋າ, ຝົນຕົກພີ່ນ້ອງ, ສຽງດັງຮຶມໆເລີຍ. ບາຍບາຍ. ຫາໝໍກ່ອນ ຫາໝໍກ່ອນ. ຂະຫຍັບ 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 ກິນເໝັນດ່ວນ ກິນເໝັນດ່ວນ. ເອົາມາໝົດເລີຍ ເອົາເລີຍ. ໃຊ່ ຂ້າງລ່າງຢູ່ເດີ ມາເລີຍ. ເອົາສູບເອົາຢູ່ໜ້າແຫ້ງເລີຍ. ເຮີ້ຍ ອ້ວນເຮີ້ຍ ມາ ມາ. ແມ່ນນ້ຳເກືອ ນ້ຳເກືອ ໄປຄົນລະຖົງ. ອັນນີ້ຫ້ອງຂອງຄົນ ໃຫ້ເດີນສວນໜ້າເລີຍ ດີໃຈມາກເລີຍ. ວ່າໄງ ທຳໄມວະ?